ଜୟ ଜଗନ୍ନାଥ ଆଉ ସମସ୍ତଙ୍କୁ ନମସ୍କାର। କେମିତି ଅଛନ୍ତି ସାଙ୍ଗମାନେ? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବେ। ତ ସାଙ୍ଗମାନେ, ମୁଁ ବି ଭଲରେ ଅଛି। ତ ଚାଲନ୍ତୁ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌ଟି ଆରମ୍ଭ କରିବା। ଆଉ ଏଇଠି ଦେଖନ୍ତୁ, ମୁଁ ମୋର ଚା ବସେଇଛି। ଚା ବର୍ତ୍ତମାନ ହେଇଗଲାନି, ଏବେ ତାକୁ ଓହ୍ଲେଇକି ପିଇବା ଆଉ, କାହିଁକିନା ସନ୍ଧ୍ୟା ଟାଇମ୍ ନା। ତ ହେଲା, ତ ଏଇଠି କଡ଼େଇ ଗରମ କରିଛି, କାହିଁକିନା ଚିନାବାଦାମ ଦୁଇଟା ଭାଜିବା, କାହିଁ ଖାଇବା ପାଇଁ ଭଲ ଲାଗିବ, ନହେଲେ ସେ ବାଦାମ ଗୁଡ଼ା ଗାଁରୁ ଆସିଛି ନା, ପଚିଯିବ। ହେଲା, ତ ମୋର ବସେଇ ଦେଇଛି, ତ ମୁଁ ବାଦାମ ନେଇକି ଆସେ। ତ ଏଇଠି ଦେଖନ୍ତୁ ସାଙ୍ଗମାନେ, ବାଦାମ ପକେଇଦେଲି, ଏବେ ଭାଜିବା। ଆଉ ଭାଜି ସାରିକି ପୁଣି ଫଳ ବି ଅଛି, କାହିଁକିନା ଗୁରୁବାର ଦିନ ଆଣିଥିଲି, ଆଜି ଆଉ ଗୋଟେ ଗୁରୁବାର ପହଞ୍ଚିବ। ତ ଭାଜା ହେଇନି, ମାନେ କାଟିକି ଖିଆ ସରିନି, ତ ଖାଇବା ଆଉ। କାହିଁକିନା ପଚିଗଲେ କେତେ ପଚିକି ଇଏ ହେଇଗଲାନି, ଫିଙ୍ଗା ଫୋପଡ଼ା ହେଉଛି, ମାନେ ଖାଇ ହେଉନି, ସେଥିପାଇଁ ପଚି ଯାଉଛି। ତ ଆଜି ଭାବିଲୁ ଖାଇଦେବା ଜଲ୍ଦି। ଭୋକ ବି ଲାଗୁଛି। ଦେଖନ୍ତୁ ସାଙ୍ଗମାନେ, ଫଳ ପୁରା କେମିତି ଗ୍ରୀନ୍ ଥିଲା, ହଳଦିଆ ହେଇଯାଇଛି। ମାନେ ମୁଁ ମୋର ବାହାରକୁ ଆସିଥିଲି କ୍ଷୀର ନେବା ପାଇଁ, ତ କାହିଁକି ନା ତ ଆଜି କ୍ଷୀର ଚା ପିଇବା ପାଇଁ ଇଚ୍ଛା ହେଲା, ତ ସେଥିପାଇଁ ଆମେ କ୍ଷୀର ନେଇକି ଯାଉଛି। ଆଉ ଭାବୁଥିଲି ବାହାରେ ଥଣ୍ଡା ଲାଗୁନି, କିନ୍ତୁ ବହୁତ ଜୋରସେ ଥଣ୍ଡା। ତ ଦେଖିପାରୁଥିବେ କେତେ ଜୋରସେ ଥଣ୍ଡା ଲାଗୁଛି। ତ ଥଣ୍ଡା ତ ହେଉଛି ଭାବ, ତ ଶାଲ୍ଟା ହିଁ ଉଡ଼େଇକି ପଳେଇ ଆସିଛି, କିନ୍ତୁ ଥଣ୍ଡା ବହୁତ ଲାଗୁଛି। ଆଉ ହେଲେ ବି ତ ସ୍ୱେଟର୍ ନେଇକି ଆସିଥାନ୍ତି ହେଲେ ହେଇଥାନ୍ତା। ତ ଚାଲ ଘରକୁ ଯାଇକି ଚା ବନେଇବା, ଆଜି କ୍ଷୀର ଚା ପିଇବା। ମାନେ ଚାଲନ୍ତୁ, ମୁଁ ଆଜି ଆପଣମାନଙ୍କୁ ଗୋଟେ ନୂଆ ପରିବା ଦେଖେଇବି। ଆଉ ସମସ୍ତେ ପ୍ରାୟ ଦେଖିଥିବେ, କିନ୍ତୁ ମୋ ପାଇଁ ପ୍ରଥମ ଆଉ ନୂଆ। ତ ଚାଲନ୍ତୁ, ଦିଦି ନେଇକି ଆସିଛନ୍ତି, କାଲି ନେଇକି ଆସିଥିଲେ। ଯେହେତୁ କାଲି ସମୟ ପାଇଲିନି, ସେଥିପାଇଁ ଆଜି ଦେଖେଇବି। ହେଲା, ଏଇଟା ଦେଖନ୍ତୁ ସାଙ୍ଗମାନେ, ଏଇଟା କ'ଣ କମେଣ୍ଟ କରିକି କହିବ। ହେଲା, ଏଇଟା କେଉଁ ପରିବା? ଫୁଲକୋବି ପରିକା ଦେଖାଯାଉଛି, କିନ୍ତୁ ଏଇଟା ଛୋଟ ଛୋଟ ଏମିତି ସବୁ ହେଇଛି। ଏଇଟା ଫୁଲକୋବି କି ନୁହଁ, କମେଣ୍ଟ କରିବେ। ମୁଁ ତ ପୁରା ଫୁଲକୋବି ପରିକା ଦେଖାଯାଉଛି ଆଉ। ହେଲା, ଦେଖନ୍ତୁ, ମାନେ ବହୁତ ନୂଆ ନୂଆ ଜିନିଷ ଦେଖିବା ପାଇଁ ମିଳିବ। ହେଲା, ତ ଏଠି ଆମର ସିରିଏଲ୍ ଦେଖା ଚାଲିଛି। ଆଉ ଏବେ ପରିବା ଟିକେ କାଟିକି ଭାଜିଦେବା। ହେଲା,